ເປັນຂະໜົມຮູບນ້ອງໄກ່ ນີ້ເຂົາຈັບຄູ່. ໂອ້ ໂອ້ ເຈີແລ້ວເນຍ. ແນ່ ໜຽວ. ສະຫວັດດີຄ່ະ ວັນນີ້ເຮົາກໍຈະມາກິນຂະໜົມນ້ອງໄກ່ກັນນະ. ລົດເບນໂຕະ. ເບນໂຕະ ເປັນເຜັດໆ ເນີ່ຍ ມີລູກພິກດ້ວຍ. ລົດໝຶກຊົງເຄື່ອງເບນໂຕະ. ໂອ້ ສະແດງວ່າຕ້ອງເຜັດແນ່ໆເລີຍ. ເປັນຂະໜົມຮູບນ້ອງໄກ່ນະ. ໃຊ່ ເປັນຂະໜົມຮູບນ້ອງໄກ່ ນີ້ເຂົາຈັບຄູ່ກັນມາ. ນີ້ໄກ່ລູກ ແກະເລີຍ. ແກະເລີຍ ກິນເລີຍ. ກິ່ນຫອມເລີຍອະ. ແກະງ່າຍ. ກິ່ນເໝືອນເບນໂຕະເລີຍອະ. ເບນໂຕະ. ເອີ ເປັນນ່ອງເລີຍ. ເປັນນ່ອງໄກ່. ອ່ະ ທີນີ້ເອົາມາ. ໂອ້ ໂອ້ ເຈີແລ້ວເນຍ. ເປັນລົດເບນໂຕະປາໝຶກກັນນະ. ໃຊ່ ກິ່ນເບນໂຕະ. ເບນໂຕະເລີຍນະ ແຕ່ເປັນນ່ອງໄກ່. ໂອ້ ເປັນຮູບນ້ອງໄກ່ເລັກໆ. ລອງກິນນີ້. ລົດຊາດແບບເບນໂຕະ ແບບມັນເປັນກອບໆ ອະ. ກອບ ອະລ່ອຍປະ? ອະລ່ອຍ ມີລົດເຜັດຂອງເບນໂຕະ ແລ້ວກໍເຄັມໆ ມັນໆ ຂອງຂາໄກ່. ອະລ່ອຍ. ກອບ ກອບນະ ເຜັດ. ກອບ. ນ້ອງໄກ່ ຕົງນີ້ມັນຈະເປັນ ນ້ອງໄກ່ນ້ອຍ. ນ້ອງໄກ່ມິນິ. ຕົງນີ້ມັນຈະເປັນຮູບຫົວໃຈນິດໆ ອະ. ເອີ. ແນ່ ໜຽວ. ອະລ່ອຍ. ອະລ່ອຍ ອະລ່ອຍຈົນແບບຕ້ອງມີໃຄຢາກກິນດ້ວຍອະ. ນີ້ ນີ້ໜຽວຈະກິນນະ. ໜຽວຢາກກິນດ້ວຍ. ອັນນີ້ຊອງລະ 20 ບາດນະ. ລອງຊື້ມາກິນລອງຊື້ດູ ອະລ່ອຍດີ. ເຜັດໆ ກຳລັງອະລ່ອຍ. ມັນຈະແຍ່ງກິນລະ. ຢາກກິນເຂົ້າຫອມ. ເອີ ຢາກກິນ. ຂະໜາດແມວຍັງຢາກກິນເລີຍ. ໃຊ່ ສະແດງວ່າຕົວອື່ນກໍຢາກກິນດ້ວຍ. ເອີ ຢາກກິນໄງ. ເອີ ຢາກກິນດ້ວຍ. ກິນດ້ວຍເຫລອ? ກິນເປັນເຫລອ? ໃຊ່ໄໝ? ດົມຢ່າງດຽວໄດ້ນະ. ກິນເປັນປະເນີ່ຍ? ກິນ ກິນອະ ກິນອະ. ອະລ່ອຍ ອະລ່ອຍ. ລົດເບນໂຕະ. ເອີ. ກໍເໝືອນກັນນະ ກິນໄດ້ເພີນໆ ເລີຍ. ລົດໝຶກຊົງເຄື່ອງ ເຜັດຮ້ອນ. ຈະແຍ່ງກິນ. ດຽວກິນ ດຽວເຜັດ. ກິນໄມ່ໄດ້ ດຽວມັນເຜັດ. ເອີ ດຽວເຜັດ. ໂອ້ໂຫ ບົດ. ແມວກິນໄມ່ໄດ້ລູກ. ກິນໄມ່ໄດ້ ໄດ້ແຄ່ສະເພາະຄົນ. ຟ້ອງ. ເຂົາໄມ່ໃຫ້ກິນລະ. ເອີ. ເອີ ກິນໄມ່ໄດ້ນະລູກ. ໄດ້ນະ. ເອີ ບົດອະ. ພໍ່ ມັນໄມ່ໃຫ້ກິນນະ. ພໍ່ ແມ່ໄມ່ໃຫ້ກິນ. ອະລ່ອຍ ລອງໄປຊື້ກິນ. ລາຄາຊອງລະເທົ່າໄຫຼ່? 20 ບາດ. 20 ບາດ ຖືກມາກເລີຍ. ໃຫ້ກິນນອນດີກວ່າ. ໃຫ້ກິນນອນເຝົ້າເລີຍ. ອະລ່ອຍ. ມັນມັນ. ໄລ ຕິດຕາມໃຫ້ໜູດ້ວຍນະຄະ. ບາຍບາຍ. ລອງຊື້ມາກິນກັນນະ. ກົດໄລກົດແຊດ້ວຍນະຄັບ.